ܡܠܦܢܝܬܐ ܠܘܣܝܐ ܕܡܠܘܐܐ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ، ܡܕܪܫܬܐ ܕܐܟܕ. ܝܠܘܦܐ ܡܛܐ ܗܘܐ ܠܢ ܐܠ ܕܠܦܐ ܟܗܪܒܝܐ، ܦܐܬܐ 256. ܠܦܐ ܟܗܪܒܝܐ. ܓܘ ܕܠܦܐ ܟܗܪܒܝܐ ܚܘܪܘ ܐܟܐ ܓܘ ܕܦܐܬܐ 256، 257. ܠܦܐ ܟܗܪܒܝܐ ܡܘܕܝ؟ ܬܪܥܐ ܡܢ ܐܠܟܬܪܘܢ̈ܐ. ܬܪܥܐ ܡܢ ܐܠܟܬܪܘܢ. ܓܘ ܕܗܘ ܠܦܐ ܟܗܪܒܝܐ ܝܗܘܘ ܡܡܛܝܢ̈ܐ ܘܗܘܠܐ ܡܡܛܝܢ̈ܐ ܘܗܘܠܐ ܠܐ ܡܡܛܝܢ̈ܐ. ܗܘܠܐ ܡܡܛܝܢ̈ܐ ܐܢܝ ܩܕ ܬܪܥܝ ܐܠܟܬܪܘܢ̈ܐ ܥܒܪܝ، ܬܕ ܡܛܐ ܟܗܪܒܐ ܠܗܝ ܕܘܟܬܐ ܕܝܘܦܩ. ܘܠܐ ܡܡܛܝܢ̈ܐ، ܐܢܝ ܕܝܡܪܚ ܠܗ ܥܘܙܝܝ̈ܐ، مقاوم، ܬܕ ܠܐ ܒܪܐ ܓܕܫ̈ܐ ܓܘ ܕܚܘܕܪܐ ܟܗܪܒܝܐ. ܡܡܛܝܢ̈ܐ تعريف ܕܝܗ، ܦܐܬܐ 256، ܐܕܫ̈ܐ ܕܗܘܠܐ ܕܡܡܛܝ ܐܠܟܬܪܘܢ̈ܐ ܒܦܫܝܛܘܬܐ. ܩܪܐ ܡܡܛܝܢܐ. ܡܡܛܝܢܐ ܡܐ ܝܠܗ؟ ܐܕܫ̈ܐ ܕܗܘܠܐ ܕܡܡܛܝ ܐܠܟܬܪܘܢ̈ܐ ܒܦܫܝܛܘܬܐ. ܐܝܟ ܡܐ؟ ܐܝܟ ܦܪܙܠܐ، ܐܝܟ ܢܚܫܐ، ܐܝܟ ܐܠܘܡܝܢܝܘܡ. ܐܢܐ ܡܡܛܝܢ̈ܐ ܛܒ̈ܐ ܝܠܗܝ ܛܐ ܟܗܪܒܐ ܘܛܐ ܚܡܝܡܘܬܐ. ܐܝܬܠܢ ܐܘ سؤال، ܡܐ ܝܠܗ ܡܡܛܝܢܐ؟ ܗܪ ܐܘ تعريف ܕܩܡ ܐܡܪܚ ܠܗ. ܗܘܠܐ ܕܡܡܛܝ ܐܠܟܬܪܘܢ̈ܐ ܒܦܫܝܛܘܬܐ. ܒܬ ܐܬܚ ܠܕܘܪ̈ܝܬܐ ܟܗܪܒܝ̈ܐ. ܕܘܪ̈ܝܬܐ ܟܗܪܒܝ̈ܐ. ܕܘܪ̈ܝܬܐ ܟܗܪܒܝ̈ܐ. ܐܝܟ ܕܐܡܝܪܝ ܛܠܚ ܦܐܬܐ 256 ܘ257. ܚܘܪ ܐܝܬܠܢ ܐܝܟ ܪܒܐ ܕܘܪ̈ܝܬܐ ܟܗܪܒܝ̈ܐ. ܐܝܬܠܢ ܫܪܓܐ ܘܬܝܠܐ ܘܐܝܬܠܢ ܒܬܪܝܐ. ܐܘܐ ܩܐ ܛܪܨ ܕܘܪ̈ܝܬܐ، ܕܘܪܬܐ ܟܗܪܒܝܬܐ. ܛܪܨ ܕܘܪܬܐ ܟܗܪܒܝܬܐ، ܣܢܩܚ ܠܝ ܐܠ ܕܫܪܓܐ ܘܐܠ ܕܬܝܠܐ ܘܐܠ ܕܒܬܪܝ. ܬܕ ܥܒܪܐ ܫܢܝ ܐܠܟܬܪܘܢ̈ܐ. ܒܬ ܐܬܚ ܠܕܘܪܬܐ ܟܗܪܒܝܬܐ. ܡܐ ܡܢܕܝ ܝܠܗ ܕܘܪܬܐ ܟܗܪܒܝܬܐ؟ ܚܘܪ ܐܟܐ ܐܝܬܠܢ ܚܕ ܕܘܪܬܐ، ܐܟܐ ܬܪܝ ܕܘܪ̈ܝܬܐ، ܐܟܐ ܪܒܐ، ܬܠܬܐ ܐܪܒܥܐ ܕܘܪ̈ܝܬܐ ܟܗܪܒܝ̈ܐ ܓܘ ܕܚܕ نظام. ܕܘܪܬܐ ܟܗܪܒܝܬܐ ܝܠܗ ܟܠ ܡܙܠܐ ܡܨܝܢܬܐ ܝܠܗ ܠܐܠܟܬܪܘܢ̈ܐ ܕܬܪܥܝ ܥܒܪܐ. ܟܠ ܡܙܠܐ ܡܨܝܢܬܐ ܝܠܗ ܠܐܠܟܬܪܘܢ̈ܐ ܬܪܥܝ ܥܒܪܐ، ܐܝܐ ܐܡܪܚ ܠܗ ܕܘܪܬܐ ܟܗܪܒܝܬܐ. ܡܙܠܐ ܝܠܗ، مسيرة ܝܠܗ ܕܐܠܟܬܪܘܢ̈ܐ ܬܪܥܝ ܥܒܪܐ. ܦܐܬܐ 257 ܥܠܘܠ. ܐܝܬܠܢ ܐܟܐ، ܐܝܟ ܐܡܝܪܝ ܛܠܚ ܐܝܟ ܢܚܫܐ ܘܐܠܘܡܝܢܝܘܡ، ܓܘ صناعة ܕܬܝܠܐ ܡܡܛܝܬܐ، ܦܠܙ̈ܐ ܡܡܛܝܢ̈ܐ ܛܒ̈ܐ ܠܓܠ̈ܐ ܟܗܪܒܝ̈ܐ، ܣܒܒ ܓܘ ܢܬܪܐ ܕܐܠܟܬܪܘܢ̈ܐ ܠܐ ܝܠܗܝ ܚܠܝܨܐ ܒܚܝܠܐ ܠܓܪܘܡܐ. ܣܘܓܐ ܕܦܠܙ̈ܐ ܐܢܝ ܡܡܛܝܢ̈ܐ ܛܒ̈ܐ ܝܠܗܝ ܛܐ ܟܗܪܒܐ. ܒܬ ܐܬܚ ܠܕܠܐ ܡܡܛܝܢ̈ܐ، ܐܝܟ ܩܝܨܐ، ܗܘܠܐ ܠܐ ܡܡܛܝܢ̈ܐ ܐܝܟ ܩܝܨܐ، ܘܐܝܟ ܗܘܠܐ ܦܠܣܬܝܟܝ̈ܐ، ܐܢܝ ܗܘܠܐ ܠܐ ܡܡܛܝܢ̈ܐ ܝܠܗܝ. ܠܐ ܬܪܥܝ ܐܠܟܬܪܘܢ̈ܐ ܒܦܫܝܛܘܬܐ، ܥܣܩܐ ܗܘܝ ܬܪܥܬܐ ܕܐܠܟܬܪܘܢ̈ܐ ܥܒܪܐ. ܠܐ ܡܡܛܝܢ̈ܐ تعريف ܒܓܘ ܫܥܘܬܐ، ܗܘܠܐ ܠܐ ܫܒܩܐ ܬܪܥܬܐ ܕܐܠܟܬܪܘܢ̈ܐ ܥܒܪܐ. ܗܘܠܐ ܠܐ ܫܒܩܐ ܬܪܥܬܐ ܕܐܠܟܬܪܘܢ̈ܐ ܥܒܪܐ. ܠܗܕܐ ܡܟܣܝ ܬܝܠܐ ܡܡܛܝܬܐ ܕܗܘܠܐ ܠܐ ܡܡܛܝܢ̈ܐ. ܬܝܠܐ ܕܝܠܗ ܡܡܛܝܢܐ ܐܝܟ ܢܚܫܐ ܘܐܠܘܡܝܢܝܘܡ، ܗܝ ܡܟܣܝ ܠܗ ܒܗܘܠܐ ܠܐ ܡܡܛܝܢ̈ܐ، ܗܘܠܐ ܦܠܣܬܝܟܝ̈ܐ، ܬܡܐ ܕܠܐ ܬܪܥܝ ܐܠܟܬܪܘܢ̈ܐ ܥܒܪܐ، ܕܠܐ ܪܚܫܚ ܒܬ ܓܝܫܬܐ ܕܟܗܪܒܝܬܐ، تلامس، ܢܬܠܐ. ܐܢܐ ܬܝܠܐ ܟܗܪܒܝܐ ܛܡܝ ܟܣܝ ܠܗ ܒܬ ܗܘܠܐ ܠܐ ܡܡܛܝܢܐ، ܛܬ ܠܐ ܬܪܥܝ ܐܠܟܬܪܘܢܐ ܥܒܪܐ، ܛܬ ܠܐ ܓܕܫܝ ܓܫܬܐ. ܐܝܬܠܝ ܥܘܙܝܝܐ، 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 ܐܟܐ ܦܐܬܐ 257 ܠܥܠ ܝܠܘܦܐ، ܥܘܙܝܝܐ. ܥܘܙܝܝܐ ܡܐ ܡܢܕܝ ܝܠܗ؟ ܝܠܗ ܗܘܠܐ، ܗܘܠܐ ܫܒܩܝ، ܗܘܠܐ ܝܠܗ ܫܒܩܝ ܬܪܥܬܐ ܕܐܠܟܬܪܘܢܐ ܥܒܪܐ. ܗܘܠܐ ܠܥܠ ܡܝܙܪܐ ܥܘܙܝܝܐ، ܝܥܢܝ مقاوم. ܗܝ ܡܩܘܡܝ ܠܗ ܐܠܟܬܪܘܢܐ، ܐܝ ܥܕܢܐ ܕܐܬܝ ܪܒܐ، ܠܐ ܫܒܩܝ ܛܬ ܐܠܟܬܪܘܢܐ ܬܪܥܝ ܥܒܪܐ. ܗܘܠܐ ܝܠܗ ܫܒܩܝ ܬܪܥܬܐ ܕܐܠܟܬܪܘܢܐ ܥܒܪܐ، ܐܝܢܐ ܥܒܕܝ ܥܘܙܝܐ ܬܪܥܬܝܗܝ ܒܚܕ ܐܘܪܚܐ، بنظام. ܗܠ ܒܚܕ ܐܘܪܚܐ، ܐܠܐ ܥܘܙܝܝܐ، مقاوم. ܕܠܐ ܒܪ شورت، ܕܠܐ ܒܪ ܚܕ ܡܢܕܝ. ܐܝܟ ܐܢܐ ܦܠܟܬ ܕܝܕܪܝ ܠܗ، ܐܢܐ ثلاجة وتلفزيون، ܐܢܐ مقاوم ܝܠܗ، ܐܢܝ ܥܘܙܝܝܐ ܝܠܗ. حماية. ܠܐ ܫܒܩܝ ܬܪܥܬܐ ܕܐܠܟܬܪܘܢܐ ܥܒܪܐ، ܐܝܢܐ ܥܒܕܝ ܥܘܙܝܝܐ ܬܪܥܬܝܗܝ ܒܚܕ ܐܘܪܚܐ. ܐܝܬܠܝ ܐܘ سؤال، ܡܐ ܝܠܗ ܗܘܠܐ ܐܝܢܝ ܕܨܢܥܝ ܡܠܝ ܡܡܛܝܢܐ ܛܒܐ؟ ܐܝܢܝ ܗܘܠܐ ܨܢܥܝ، ܐܝܢܝ ܝܠܗ ܗܘܠܐ ܕܨܢܥܝ ܡܠܝ ܡܡܛܝܢܐ ܛܒܐ؟ ܐܡܪܝ ܟܠܝܗܝ ܦܠܙܐ ܝܠܗ ܡܡܛܝܢܐ ܛܒܐ، ܣܘܓܐ، ܠܐ ܟܠܝܗܝ، العفو، ܣܘܓܐ ܕܦܠܙܐ ܡܡܛܝܢܐ ܛܒܐ ܝܠܗ ܛܐ كهرباء. ܐܝܟ ألمنيوم، ܠܚܫܐ، ܦܪܙܠܐ، ܐܢܐ ܡܡܛܝܢܐ ܛܒܐ ܝܠܗ ܛܐ كهرباء ܘܛܐ ܚܡܝܡܘܬܐ. مقلوب ورقة، ܦܐܬܐ 258. ܡܘܓܢܛܐ ܟܗܪܒܝܐ. ܡܘܓܢܛܐ ܟܗܪܒܝܐ. ܕܐܟܝ ܡܨܚ ܥܒܕܚ ܠܗ مغناطيس ܟܗܪܒܝܐ؟ ܡܘܓܢܛܐ ܟܗܪܒܝܐ. ܦܐܬܐ 258. ܡܘܓܢܛܐ ܟܗܪܒܝܐ. ܚܪܬܐ ܠܢ ܐܟܐ، ممكن ܩܢܝܬܐ ܥܠ مغناطيس ܚܝܠܢܐ ܡܨܥܕ ܠܦܐ ܟܗܪܒܝܐ. ܥܒܪ ܠܦܦܐ ܡܛܘܪܣܐ ܡܢ ܬܐܠܐ ܡܡܛܝܢܐ، ܦܐܫ ܝܠܝܦܐ ܪܦܐ ܓܗܐ. ܐܝܬܠܢ ܐܘܐ ܚܘܛܪܐ ܕܦܪܙܠܐ ܝܠܗ، المغناطيس ܝܠܗ، ܝܠܦܚ ܪܒܐ ܠܦܦܐ ܡܢ ܬܐܠܐ، ܝܠܦܚ ܠܗ ܒܕܝܗ ܘܡܡܛܚ ܠܗ ܒܕ ܒܪܩܐ. ܐܘ ܒܬܪܨ ܦܐܫ مغناطيس ܟܗܪܒܝܐ، مغناطيس ܟܗܪܒܝܐ. ܡܨܝܢܬܐ ܝܠܗ ܩܢܝܬܐ ܥܠ مغناطيس ܒܘܫ ܚܝܠܢܐ ܡܢ ܕܥܒܪ، ܒܠܦܦܬܐ ܕܬܐܠܐ ܡܡܛܝܢܐ ܚܕܪ ܚܘܛܪܐ ܡܢ ܦܪܙܠܐ ܒܪܐ ܚܕܪ ܠܦܦܐ ܓܓܠܐ ܡܘܓܢܛܝܣܝܐ، ܕܡܐ ܓܓܠܐ ܡܘܓܢܛܝܣܝܐ ܠܚܘܛܪܐ ܡܘܓܢܛܝܣܝܐ. ܐܘ ܐܡܪܚ ܠܗ مغناطيس ܟܗܪܒܝܐ. ܡܐ ܝܠܗ مغناطيس ܟܗܪܒܝܐ؟ ܠܦܦܬܐ ܕܬܐܠܐ ܡܡܛܝܢܐ ܚܕܪ ܚܘܛܪܐ ܡܢ ܦܪܙܠܐ. ܐܝܬܠܢ ܐܘ سؤال، ܡܐ ܬܪܨ ܚܕܪ ܬܐܠܐ ܟܗܪܒܝܐ ܦܝܕ ܠܗ ܠܦܐ ܟܗܪܒܝܐ؟ ܡܐ ܬܪܨ ܚܕܪ ܬܐܠܐ ܟܗܪܒܝܐ ܦܝܕ ܠܗ ܠܦܐ ܟܗܪܒܝܐ؟ ܒܪܐ ܓܓܠܐ ܡܘܓܢܛܝܣܝܐ. ܦܘܢܝܐ ܓܓܠܐ ܡܘܓܢܛܝܣܝܐ. ܕܐܬܚ ܠܬܢܝܬܐ، ܦܐܬܐ 257، ܬܢܝܬܐ، ܚܕ. ܕܐܟܝ ܦܥܠܝ ܫܚܘܢܝܬ̈ܐ ܟܗܪܒܝ̈ܐ ܡܚܕܕܐ؟ ܕܐܟܝ ܦܥܠܝ ܫܚܘܢܝܬ̈ܐ ܟܗܪܒܝ̈ܐ ܡܚܕܕܐ؟ ܐܡܪܝ ܠܝ ܕܡܝܢ̈ܐ ܢܦܪܝ ܘܡܫܚܠܦ̈ܐ ܢܬܦܝ. ܫܚܘܢ ܕܡܝܢܐ ܢܦܪܝ ܘܫܚܠܦ̈ܐ ܢܬܦܝ. ܬܪܝ، ܠܡܐ ܦܝܫܝ ܡܘܬܒ̈ܐ ܠܐ ܡܡܛܝܢ̈ܐ ܚܕܪ ܬܐܠ̈ܐ ܟܗܪܒܝ̈ܐ، ܐܝܟ ܦܠܣܬܝܟ ܘܐܢܐ ܗܘܠܐ ܦܠܣܬܝܟܝ̈ܐ، ܛܡܐܝ ܕܐܟܝ ܦܝܫܝ ܡܘܬܒ̈ܐ ܠܐ ܡܡܛܝܢ̈ܐ ܚܕܪ ܬܐܠ̈ܐ ܟܗܪܒܝ̈ܐ. ܐܢ ܠܐ ܡܡܛܝܢ̈ܐ ܗܝ ܡܟܣܝ ܠܗܝ ܒܬ ܬܐܠ̈ܐ ܟܗܪܒܝ̈ܐ. ܕܠܐ ܦܘܠܝܐ، ܕܠܐ ܡܛܐ ܠܦܐ ܟܗܪܒܝܐ ܠܬܘܩܢ̈ܐ ܕܡܦܠܚܚ ܠܗܝ. ܕܠܐ ܡܛܐ ܠܦܐ ܟܗܪܒܝܐ ܠܬܘܩܢ̈ܐ. ܬܠܬܐ، ܡܐ ܝܠܗ ܥܘܙܝܐ ܘܡܐ ܝܠܗ ܝܨܝܦܘܬܐ. ܡܐ ܡܢܕܝ ܝܠܗ ܥܘܙܝܐ؟ ܗܘ ܕܠܐ ܫܒܩ ܡܢ ܬܪܥܬܐ ܕܐܠܟܬܪܘܢܐ ܥܒܪܐ. ܘܡܐ ܝܠܗ ܝܨܝܦܘܬܐ؟ ܝܨܝܦܘܬܐ، ܫܚܠܦܬܐ ܕܬܘܩܦܐ ܟܗܪܒܝܐ ܠܐܣܟܝܡܐ ܐܚܪܢܐ ܡܢ ܬܘܩܦܐ. ܬܘܩܦܐ ܟܗܪܒܝܐ ܫܚܠܦ ܠܐܣܟܝܡܐ ܐܚܪܢܐ ܡܢ ܬܘܩܦܐ. ܐܝܬܠܢ ܚܡܫܐ ܓܘܒܝܐ، ܠܦܦܐ ܦܐܫ ܡܓܢܛܝܣ ܒܠܚܘܕ ܐܝܡܢ ܬܪܥ ܥܒܪܐ ܠܦܐ ܟܗܪܒܝܐ ܝܠܗ، ܡܐ ܝܐܡܪܚ ܠܗ؟ ܐܠܦ، ܒܬܪܝܐ، ܒܝܬ، ܡܘܠܕܢܐ، ܓܡܠ، ܡܡܛܝܢܐ، ܕܠܬ، ܡܓܢܛܝܣ ܟܗܪܒܝܐ. ܕܠܬ، ܕܪܘܠܟ ܚܘܕܪܐ، ܡܓܢܛܝܣ ܟܗܪܒܝܐ. ܦܪܩܠܢ. ܕܗܐ ܒܫܩܠܚ ܬܘܩܢܐ ܒܗܪܝܬܐ ܘܬܘܩܢܐ، العفو، ܬܘܩܦܐ ܒܗܪܝܬܐ ܘܬܘܩܦܐ ܩܠܝܬܐ. ܬܘܩܦܐ ܒܗܪܝܬܐ ܘܬܘܩܦܐ ܩܠܝܬܐ. ܬܘܩܦܐ ܒܗܪܝܬܐ ܘܬܘܩܦܐ ܩܠܝܬܐ. ܐܝܬܠܢ ܬܘܩܦܐ ܒܗܪܝܬܐ، ܐܝ تابع ܕܒܗܪܐ ܝܠܗ، ܘܩܠܐ تابع ܕܝܒܠ. ܣܬܘܕܢ ܐܟܐ. ܐܝ ܡܢ ܗܘܝܐ ܩܠܝܬܐ ܘܐܝ ܒܗܪܝܬܐ. ܐܝܬܠܢ ܬܘܩܦܐ ܩܠܝܐ، ܬܘܩܦܐ ܩܠܝܬܐ، ܐܝܬܠܢ ܓܠܐ ܩܠܝܐ، ܓܠܐ ܩܠܝܐ، ܓܠܐ ܩܠܝܐ ܐܝܬܠܢ ܕܝܠܝܬ̈ܐ ܕܩܠܐ، ܕܝܠܝܬ̈ܐ ܕܩܠܐ، ܐܝܬܠܢ ܚܝܠܐ ܕܩܠܐ ܘܕܪܓܐ ܕܩܠܐ. ܚܝܠܐ ܕܩܠܐ ܘܕܪܓܐ ܕܩܠܐ. ܕܐܬܚ ܠܬܘܩܦܐ ܒܗܪܝܐ، ܐܢ ܒܗܪܝܬܐ، ܐܝܬܠܢ ܓܠܐ ܒܗܪܝܐ، ܐܢܝ ܕܝܠܗ ܫܘܚܠܦܐ ܕܨܘܒܐ ܘܬܒܪܬܐ ܘܥܛܦܬܐ. ܬܒܪܬܐ ܘܥܛܦܬܐ، ܘܐܢܝ ܕܝܠܗ ܫܘܚܠܦܐ ܕܨܘܒܐ. ܡܢ ܫܘܚܠܦܐ ܕܨܘܒܐ ܝܠܗ ܬܒܪܬܐ ܘܥܛܦܬܐ. ܕܐܬܚ ܠܬܘܩܦܐ ܒܗܪܝܬܐ، ܬܘܩܦܐ ܒܗܪܝܐ، ܬܘܩܦܐ ܒܗܪܝܐ. ܐܡܪܢ ܓܠܐ، ܓܠܐ ܒܗܪܝܐ ܗܕܟܐ ܡܛܝ، ܓܠܐ ܒܗܪܝܐ، ܠܐ ܝܠܗ ܒܐܣܟܝܡܐ ܬܪܝܨܐ. ܐܝܬܠܢ ܥܛܦܬܐ ܘܐܝܬܠܢ ܬܒܪܬܐ ܘܐܝܬܠܢ ܛܠܝܚܬܐ ܘܕܪܓܐ ܕܩܠܐ، ܥܘܫܢܐ ܕܩܠܐ. ܐܢܐ ܚܫܚܬܐ ܝܠܗ. ܕܐܬܚ ܠܥܛܦܬܐ، ܥܛܦܬܐ. ܝܥܢܝ ܦܝܫܐ انعكاس. ܥܛܦܬܐ. ܝܠܗ ܕܥܪܬܐ ܕܚܕܟܡܐ ܒܗܪܐ ܥܒܪ ܓܘܫܡܐ. ܝܠܗ ܕܥܪܬܐ ܕܒܗܪܐ، مثلا ܢܘܪܐ ܠܐܟܐ ܟܣ ܕܗܘ ܒܗܪܐ ܕܫܡܫܐ، ܚܙܝܢ ܒܗܪܐ ܕܫܡܫܐ ܢܦܠ ܕܢܘܪܐ ܘܒܥܟܣ ܠܓܘܕܐ. ܐܝܐ ܐܡܪܚ ܠܗ ܥܛܦܬܐ. ܝܠܗ ܕܥܪܬܐ ܕܚܕܟܡܐ ܒܗܪܐ ܥܒܪ ܓܘܫܡܐ. ܥܛܦܬܐ ܝܠܗ ܕܥܪܬܐ ܕܚܕܟܡܐ ܒܗܪܐ ܥܒܪ ܓܘܫܡܐ. ܕܐܬܚ ܠܬܘܪܬܐ. ܬܘܪܬܐ، ܦܐܬܐ 262 ܝܠܘܦ̈ܐ. ܬܘܪܬܐ ܩܪܒ ܬܠܬܐ ܙܠܓܐ ܕܒܗܪܐ. ܙܠܓܐ ܕܒܗܪܐ ܦܬܠܝ، ܐܝܐ ܐܡܪܚ ܠܗ ܬܘܪܬܐ. ܬܘܪܬܐ. ܬܠܬܐ ܙܠܓܐ ܕܒܗܪܐ. ܙܠܓܐ ܕܒܗܪܐ ܦܬܠܝ. ܐܡܪܚ ܠܗ ܬܘܪܬܐ. ܐܝܟ ܩܐ ܛܘܦܣܐ ܐܟ ܒܝܗܒܐ ܠܢ مثال، ܘܪܚܐ ܓܕ ܫܟܠܐ، ܩܐ ܛܘܦܣܐ ܡܒܝܢ ܩܢܝܐ ܡܬܒܐ ܓܘ ܩܕܚܐ ܙܓܘܓܝܬܢܝܐ ܓܘܗ ܡܝܐ، ܐܝܟ ܕܝܠܗ ܬܒܝܪܐ ܓܒ ܫܛܚܐ ܕܡܝܐ، ܒܪܐ ܐܗܐ ܣܒܒ ܙܠܓܐ ܕܒܗܪܐ ܐܬܝܢܐ ܡܢ ܩܢܝܐ ܦܬܠܝ ܓܘ ܥܒܪܬܝܗܝ ܡܢ ܡܝܐ ܠܙܓܘܓܝܬܐ ܘܟܐܢ ܙܓܘܓܝܬܐ ܠܗܘܐ. ܐܝܕܢ ܕܡܬܒܚ ܩܠܡܐ ܓܕ ܚܕ ܐܡܢ ܙܓܘܓܝܬܐ، ܚܙܚ ܠܗ ܐܢ ܩܢܝܐ، ܚܙܚ ܠܗ ܐܘܐ ܬܒܝܪܐ. ܐܝܟ ܬܒܝܪܐ. ܩܢܝܐ، ܐܘ ܩܢܝܐ ܝܠܗ، ܚܙܚ ܠܗ ܗܕܟܐ. ܐܝܐ ܐܡܪܚ ܠܗ ܬܘܪܬܐ. ܐܢ ܗܕܟܐ، ܐܢ ܗܕܟܐ ܒܬ ܐܬܐ. ܐܟܐ ܡܐ ܝܠܗ ܥܛܦܬܐ؟ ܩܡ ܐܡܪܚ ܠܗ ܝܠܗ ܕܥܪܬܐ ܕܚܕܟܡܐ ܒܗܪܐ ܥܒܪ ܓܘܫܡܐ. ܥܛܦܬܐ. ܐܡܪܢ ܐܝܟ ܢܘܪܐ ܘܦܪܝܫ ܫܡܫܐ ܕܩܝܬ ܒܕܝܗ، ܒܚܙܚ ܢܘܪܐ ܥܛܝܦܐ. ܕܥܪ ܚܕܟܡܐ ܒܗܪܐ ܥܒܪ ܓܘܫܡܐ. ܕܐܬܚ ܠܛܠܝܚܬܐ. ܛܠܝܚܬܐ. ܛܠܝܚܬܐ، ܐܢܝ ܕܝܠܗ عدسات. ܛܠܝܚܬܐ. ܐܝܬܠܢ ܬܪܝ ܐܟܐ ܛܠܝܚܬܐ. ܟܦܝܦܐ ܘܡܩܥܪܐ. ܛܠܝܚܬܐ ܟܦܝܦܐ ܘܛܠܝܚܬܐ ܡܩܥܪܐ. ܛܠܝܚܬܐ ܟܦܝܦܬܐ. ܘܛܠܝܚܬܐ ܡܩܥܪܐ. ܦܐܬܐ 263 ܝܠܘܦ̈ܐ، ܙܘ ܐܟܐ ܐܝܬܠܢ ܬܪܝ ܐܟܐ ܛܠܝܚܬܐ، عدسات. ܛܠܝܚܬܐ ܟܦܝܦܬܐ ܘܛܠܝܚܬܐ ܡܩܥܪܐ. ܟܦܝܦܬܐ، ܚܙܘ ܓܘ ܦܠܓܐ ܕܝܗ، ܕܐܟܝ ܗܘܝܐ ܒܘܫ ܚܠܡܬܐ ܝܠܗ ܡܢ ܚܕܪܘܢܐ. ܘܡܩܥܪܐ، ܗܝ بالعكس. ܚܕܪܘܢܐ ܒܘܫ ܝܠܗ ܚܠܝܡܐ ܡܢ ܦܠܓܐ. ܕܐܬܚ ܠܛܠܝܚܬܐ، ܡܐ ܡܢܕܝ ܝܠܗ ܛܠܝܚܬܐ؟ عدسة ܡܐ ܝܠܗ ܛܠܝܚܬܐ؟ قطعة ܡܢ ܗܘܠܐ ܣܚܝܚܐ، ܥܛܦܐ ܝܢ ܬܘܪܐ ܙܠܓܐ ܕܒܗܪܐ ܕܥܒܪܐ ܠܗ. ܗܠ ܥܒܪܐ ܠܗ. قطعة ܡܢ ܗܘܠܐ ܣܚܝܚܐ، ܗܘܠܐ ܚܙܘ ܓܕ ܐܟܐ ܪܘܫܡܐ، قطعة ܡܢ ܗܘܠܐ ܝܠܗ ܣܚܝܚܐ، ܥܛܦܐ ܝܢ ܬܘܪܐ ܙܠܓܐ ܕܒܗܪܐ ܕܥܒܪܐ ܠܗ. ܙܠܓܐ ܕܒܗܪܐ ܕܝܠܗ ܥܒܪܐ، ܘܠܐ ܬܒܪ ܠܗ، ܐܢ ܝܠܗ ܥܛܦܐ ܠܗ. ܐܝܬܠܢ ܬܪܝܢ ܐܟܐ ܡܢ ܛܠܝܚܬܐ، ܐܡܪܢ ܟܦܝܦܐ ܘܡܩܥܪܐ. ܕܐܬܚ ܠܟܦܝܦܐ، ܗܘܝܐ ܫܛܚܐ ܒܘܫ ܚܠܝܡܐ ܡܢ ܓܒܢܐ. ܛܠܝܚܬܐ ܟܦܝܦܬܐ ܬܘܪܐ ܘܩܪܒܢ ܠܗ ܛܠܝܚܬܐ ܡܒܝܢܐ، ܐܘܐ ܐܡܪܢ ܓܕ ܫܟܠܐ ܝܠܗ. ܘܐܟܐ ܐܝܬܠܢ ܐܘ سؤال. ܦܚܡ ܬܪܝܢ ܐܣܟܡ̈ܐ ܛܠܝܚܬܐ ܟܦܝܦܐ ܘܛܠܝܚܬܐ ܡܩܥܪܐ. ܦܚܡ ܬܪܝܢ ܐܣܟܡ̈ܐ ܕܛܠܝܚܬܐ ܟܦܝܦܐ، ܛܠܝܚܬܐ ܡܩܥܪܐ. ܐܡܪܢ ܛܠܝܚܬܐ ܟܦܝܦܐ، ܦܠܓܐ ܕܝܗ ܚܠܡܬܐ ܘܚܕܪܘܢܐ ܪܩܝܩܬܐ. ܘܡܩܥܪܐ، ܐܝܐ بالعكس. ܦܠܓܐ ܕܝܗ ܪܩܝܩܬܐ ܘܚܕܪܘܢܐ ܚܠܡܬܐ. ܕܐܬܚ ܠܕܓܠܐ ܒܗܪܝܐ. ܓܠܐ ܒܗܪܝܐ. ܐܡܝܪܗ ܝܥܢܝ ܓܠܐ ܒܗܪܝܐ ܥܕܢܐ ܕܫܡܥܚ ܩܠܐ، ܥܠܬܐ، ܣܒܒ ܬܡܐ ܕܐܟܝ ܡܛܐ ܩܠܐ ܠܐܬܝܬܢ، ܕܐܟܝ ܫܡܥܚ ܠܗ؟ ܒܝܬ ܫܥܫܬܐ. ܫܥܫܬܐ ܕܓܘܫܡܢܝܬܐ ܒܫܡܥܚ ܩܠܐ. ܐܝ ܫܥܫܬܐ، ܐܡܪܚ ܦܝܫܝ ܐܝܟ ܓܠܐ ܕܡܛܝ ܠܐܬܝܬܢ، ܫܡܥܚ ܠܗ ܩܠܐ. ܐܝܬܠܢ ܐܟܐ ܕܓܠܐ، عفوا، ܐܟܐ ܓܠܐ ܒܗܪܝܐ ܝܠܗ ܘܓܠܐ ܩܠܝܐ. ܐܝܬܠܢ ܕܪܓܐ ܕܩܠܐ ܘܥܫܝܢܘܬܐ ܕܩܠܐ. ܕܪܓܐ ܕܩܠܐ ܘܥܫܝܢܘܬܐ ܕܩܠܐ. ܦܐܬܐ 265. ܕܪܓܐ ܕܩܠܐ ܡܚܘܐ ܥܠ ܪܡܘܬܐ ܘܬܢܝܢܐ ܕܩܠܐ ܘܢܚܬܬܗ. ܐܝܐ ܕܪܓܐ ܕܩܠܐ ܝܠܗ. ܡܚܘܐ ܥܠ ܪܡܘܬܐ ܕܩܠܐ ܘܬܢܝܢܐ ܕܩܠܐ ܐܘ ܢܚܬܬܗ. ܥܫܝܢܘܬܐ ܕܩܠܐ، ܡܫܚܠ ܟܡܝܘܬܐ ܕܬܘܩܦܐ ܩܠܝܐ ܢܦܝܠܐ ܥܡܘܕܐܝܬ ܥܠ ܚܕܝܘܬܐ ܕܫܛܝܚܘܬܐ ܓܘ ܟܠ ܪܦܦܐ. ܐܝܐ ܥܫܝܢܘܬܐ ܕܩܠܐ ܝܠܗ. ܝܥܢܝ ܟܡܐ ܝܠܗ ܩܘܝܐ ܩܠܐ، ܥܫܝܢܘܬܐ ܕܩܠܐ. ܐܢܐ ܡܢ ܕܝܠܝܬ̈ܐ ܕܩܠܐ ܝܠܗ، ܡܢ ܕܝܠܝܬ̈ܐ ܕܩܠܐ، ܕܪܓܐ ܕܩܠܐ، ܥܫܝܢܘܬܐ ܕܩܠܐ. ܐܢܐ ܕܝܠܝܬ̈ܐ ܕܩܠܐ ܝܠܗ. ܚܝܠܐ ܕܩܠܐ ܘܕܪܓܐ ܕܩܠܐ. ܐܢܐ ܥܫܝܢܘܬܐ ܕܩܠܐ. ܐܢܐ ܡܢ ܕܝܠܝܬ̈ܐ ܕܩܠܐ. ܚܝܠܐ، ܥܫܝܢܘܬܐ، نفس ܥܫܝܢܘܬܐ ܕܩܠܐ ܘܕܪܓܐ ܕܩܠܐ، ܡܢ ܕܝܠܝܬ̈ܐ ܕܩܠܐ ܝܠܗ. ܐܝܬܠܢ ܐܘܠ ܐܘ سؤال، ܡܐ ܕܝܠܝܬ̈ܐ ܕܩܠܐ؟ ܐܝܐ ܥܫܝܢܘܬܐ ܕܩܠܐ ܘܕܪܓܐ ܕܩܠܐ. ܡܩܠܘܒܐ ܘܪܩܐ، ܦܐܬܐ 266، ܬܘܩܦܐ ܩܠܝܬܐ. ܬܘܩܦܐ ܩܠܝܬܐ. ܐܡܪܢ، ܩܠܐ ܓܕ ܗܘܠܐ، ܗܘܠܐ ܕܗܘܦܝܐ، ܓܕ ܗܘܦܐ ܒܘܫ ܡܛܐ ܩܠܐ ܒܣܘܪܒܐ ܡܢ ܗܘܠܐ ܓܘ ܡܝܐ، ܓܘ ܡܝܐ. ܐܡܪܢ ܣܘܪܗܒܐ ܕܩܠܐ ܕܟܡܐ ܝܠܗ ܓܕ ܗܘܐ. ܦܪܣ ܓܠܐ ܩܠܝܐ ܥܒܪ ܗܘܐ ܒܣܘܪܗܒܐ 340 ܡܬܪ̈ܐ ܠܟܠ ܪܦܦܐ ܩܘܪܒܐܝܬ. ܠܟܠ ܪܦܦܐ ܩܘܪܒܐܝܬ. ܗܪ ܦܐܬܐ 266 ܠܬܚܬ، ܦܪܣ ܬܘܩܦܐ ܩܠܝܬܐ ܒܐܣܟܡܐ ܒܫܛܒܐ ܓܘ ܣܘܓܐ ܕܓܘܫܡܐ ܛܡܝܡܐ. ܓܕ ܓܘܫܡܐ ܛܡܝܡܐ ܦܪܣ ܩܠܐ ܒܫܛܒܐ ܡܢ ܓܘ ܓܘܫܡܐ ܗܘܦܝܐ. العفو، ܓܕ ܗܘܠܐ ܗܘܦܝܐ، ܐܘ ܓܕ ܡܝܐ، ܓܘܫܡܐ ܛܡܝܡܐ، ܐܣܟܡܐ ܒܫܛܒܐ ܡܛܐ ܩܠܐ. ܕܐܬܚ ܠܐܟܐ ܬܢܝܬܐ. ܡܐ ܝܠܗ ܬܒܪܬܐ؟ ܬܒܪܬܐ، ܐܝ ܩܡ ܐܡܪܚ ܗܘܐ ܠܗ، ܩܡ ܐܫܪܢ ܠܗ، ܒܬܠܬܐ ܕܙܠܓܐ ܕܒܗܪܐ. ܒܬܠܬܐ ܕܙܠܓܐ ܕܒܗܪܐ. ܐܝܢܝ ܐܫܝܐ ܡܢ ܛܠܝܚܬܐ ܡܦܠܚ ܙܝܬܐ ܕܓܘܫܡܐ ܕܪܚܫܐ ܙܥܘܪܬܐ؟ ܐܝܢܝ ܡܦܠܚܚ ܥܕܢܐ ܕܚܙܚ ܓܘܫܡܐ ܕܪܚܫܐ ܙܥܘܪܬܐ؟ ܛܠܝܚܬܐ ܟܦܝܦܬܐ. ܬܠܬܐ، ܡܐ ܝܠܗ ܓܠܐ ܩܠܝܐ؟ ܫܥܫܬܐ، ܐܘ ܡܫܢܝܬܐ ܥܒܪ ܗܘܠܐ. ܓܠܐ ܩܠܝܐ ܡܢ ܫܥܫܬܐ، ܐܘ ܡܫܢܝܬܐ ܥܒܪ ܗܘܠܐ. ܚܡܫܐ، ܡܐ ܗܘܠܐ ܕܡܫܢܝܐ ܓܘܗ ܓܠܐ ܩܠܝܐ ܣܘܪܗܒܐ ܒܫܪܒܬܐ؟ ܓܕ ܕܐܝܢܝ ܕܐܢܐ، ܐܢܐ ܐܪܒܥܐ ܘܠܗܝܒܠܢ، ܐܝܢܝ ܒܣܘܪܗܒܐ ܒܫܪܒܬܐ ܡܫܢܐ ܓܠܐ ܩܠܝܐ؟ ܐܠܦ ܩܛܢܐ، ܒܝܬ ܚܠܒܐ، ܓܡܠ ܦܪܙܠܐ، ܕܠܬ أكسجين. ܓܡܠ ܦܪܙܠܐ. ܓܘܫܡܐ ܛܡܝܡܐ، ܒܘܫ ܓܠܕܝ ܡܛܝ ܓܠܐ ܩܠܝܐ ܡܢ ܗܘܦܐ. ܬܐ 268، ܐܝܬܠܢ ܬܢܝܬܐ ܘܛܘܝܒܐ ܠܒܘܚܪܢܐ، ܘܠܗܝܒ ܠܢ ܚܫܚܬܐ ܘܡܠܚ ܕܪܚ ܠܗ ܓܕ ܦܬܓܡܐ، ܡܠܚܝܡܚ ܠܗ. ܚܕ ܣܦܝܩܐ ܓܘܫܡܐ ܡܢ ܗܘܠܐ ܣܚܝܚܬܐ، ܬܘܪܐ ܙܠܓܐ ܕܒܗܪܐ. ܐܝܢܝ ܝܠܗ ܬܘܪܐ ܙܠܓܐ ܕܒܗܪܐ؟ ܚܕ ܛܠܝܚܬܐ. ܬܪܝ، ܣܦܝܩܐ ܡܥܒܪ ܫܘܚܠܦܐ ܓܘ ܗܘܠܐ ܐܘ ܙܝܥܬܐ، ܬܘܩܦܐ. ܬܠܬܐ، ܣܦܝܩܐ ܫܒܩ ܠܦܐ ܟܗܪܒܝܐ ܕܥܒܪ ܡܢ ܓܘܗ ܒܦܫܝܛܘܬܐ، ܡܡܛܝܢܐ. ܐܘ ܣܦܝܩܐ ܩܕܡܝܐ ܡܡܛܝܢܐ، ܐܝܢܐ ܣܦܝܩܐ ܠܐ ܡܡܛܝܢܐ ܠܐ ܫܒܩ ܒܐܗܐ. ܐܪܒܥܐ، ܬܚܒ ܬܢܝܢܐ ܕܢܘܕܠܐ ܕܡܒܘܥܐ ܩܠܝܐ. ܕܪܓܐ ܕܩܠܐ، ܕܪܓܐ ܕܩܠܐ. ܬܚܒ ܬܘܩܦܐ ܕܓܠܐ ܩܠܝܐ، ܥܫܝܢܘܬܐ ܕܩܠܐ. ܚܡܫܐ، ܐܝܡܢ ܕܥܒܪ ܣܦܝܩܐ، ܡܐ ܒܥܒܪ ܓܕ ܬܐ ܠܗ ܠܦܐ ܟܗܪܒܝܐ. ܚܕܪ ܚܘܛܪܐ ܡܢ ܦܪܙܠܐ ܡܛܪܣ ܣܦܝܩܐ مغناطيس ܟܗܪܒܝܐ. ܐܫܬܐ، ܬܘܩܦܐ ܦܠܝܛܐ ܡܢ ܙܘܥܐ ܝܠܗ ܬܘܩܦܐ ܕܙܘܥܐ. ܟܕ ܬܘܩܦܐ ܦܠܝܛܐ ܡܢ ܫܘܦܐ ܝܠܗ ܬܘܩܦܐ ܟܡܝܢܐ. ܫܒܥܐ، ܩܪܐ ܕܥܪܬܐ ܕܙܠܓܐ ܕܒܗܪܐ ܡܢ ܓܘܫܡܐ ܒܥܛܦܬܐ، ܘܩܪܐ ܒܬܠܬܐ ܕܙܠܓܐ ܕܫܡܫܐ ܓܒ ܥܒܪܬܐ ܓܘ ܓܘܫܡܐ ܒܬܒܪܬܐ. ܐܝܬܠܢ ܓܘܒܝ̈ܐ، ܦܐܬܐ 269. ܚܕ، ܟܬܘܒ ܐܬܘܬܐ ܕܓܘܒܝܐ ܠܚܝܡܐ. ܦܠܙܐ ܗܘܠܐ ܐܚܪܢܐ ܕܩܒܠܝ ܒܥܒܪܬܐ ܕܠܦܐ، ܡܐ ܝܡܪܚ ܠܗ؟ ܒܝܬ ܡܡܛܝܢܐ. ܬܪܝ، ܓܘܢܐ ܕܓܘܫܡܐ، ܗܘ ܕܚܙܬ ܠܗ ܝܠܗ ܓܘܢܐ ܒܗܪܝܐ. ܡܐ ܣܦܝܩܐ؟ ܥܛܦ ܠܗ. ܬܠܬܐ، ܒܪܩܐ ܕܚܙܚ ܠܗ ܕܩܠܐ ܕܪܥܡܐ ܫܡܥܬ ܠܗ ܓܘ ܝܘܡܐ ܡܛܪܝܐ، ܥܠܬܐ ܡܐ ܝܠܗ ܥܠܬܐ ܕܝܗ؟ ܒܗܪܐ ܫܠܝܬܐ. ܐܪܒܥܐ، ܢܬܒ ܓܘܫܡܐ ܥܠ ܫܚܘܢܬܐ ܟܗܪܒܝܬܐ ܣܝܘܡܬܐ، ܓܘܫܡܐ ܐܚܪܢܐ. ܐܠܦ ܐܝܬܠܗ ܫܚܘܢܬܐ ܟܗܪܒܝܬܐ ܓܠܘܣܬܐ، ܣܝܘܡܬܐ، ܢܬܒ ܓܠܘܣܬܐ.